ເມື່ອຄ່ຳວັນທີ 18 ມິຖຸນາຍົນ ນະ ກຸງວຽງຈັນ ປະເທດລາວ ທະນາຄານຫຸ້ນສ່ວນການຄ້າ ການລົງທຶນ ແລະ ພັດທະນາຫວຽດນາມ ຫຼື BIDV ໄດ້ຈັດພິທີຮັບຮອງ ແລະ ມອບໂຄງການ ຮູບຈາກດາວທຽມພິສູດໃຫ້ເຫັນວ່າ ບໍລິສັດກຸ່ມຢາງພາລາຫວຽດນາມ ແລະ ຮ່ວງອັນຍາລາຍ ໄດ້ບຸກເບີກດິນໃນບໍລິເວນທີ່ກວ້າງໃຫຍ່. ຄົນເມືອວຽດ ໂອ້ຍ ບໍ່ຮອດເປັນຫ້າຖ້ຽວຄັນລົດກໍເປັນມີ ມື້ໜຶ່ງ. ຄັນເພິ່ນ ຍາມເພິ່ນເອົາໄປກໍແມ່ນ ໂອ້ຍ ກາງຄືນກໍເອົາໄປ ກາງເວັນກໍເອົາໄປແລ້ວ. ການຕັດໄມ້ທຳລາຍປ່າດັ່ງກ່າວ ເປັນໄພຂົ່ມຂູ່ທີ່ດັບສູນວິຖີຊີວິດຂອງຊຸມຊົນທ້ອງຖິ່ນ. ເທດໃຫ້ແກ່ສຳນັກງານລັດຖະບານລາວ. ສຳລັບໂຄງການນີ້ມີການຝຶກອົບຮົມເພື່ອຍົກລະດັບທັກສະຄວາມສາມາດໃຫ້ແກ່ເຈົ້າໜ້າທີ່ທາງເທັກໂນໂລຢີສາລະສົນເທດ, ຕິດຕັ້ງອຸປະກອນ ແລະ ການຈັດຕັ້ງລະບົບອີເມວສະເພາະໃຫ້ແກ່ສຳນັກງານລັດຖະບານລາວທີ່ມີມູນລະຄ່າກວ່າ 83,000 ຫຼຽນສະຫະລັດ ຈາກການຊ່ວຍເຫຼືອຂອງທະນາຄານ BIDV. ພື້ນຖານທາງເທັກໂນໂລຢີສາລະສົນເທດຂອງສຳນັກງານລັດຖະບານລາວໄດ້ຮັບການຍົກລະດັບໃຫ້ທັນສະໄໝ, ອັບເດດລະບົບຄວາມປອດໄພໃຫ້ດີ. ບໍ່ຈັກເຂົ້າເຮືອນ ບໍ່ຈັກໄປ ອັນນັ້ນ ລົດເຄື່ອງໃຊ້ໄມ້ສອຍມັນກໍໝົດ ຂອງກິນຂອງຢາກມັນບໍ່ມີແລ້ວດຽວນີ້ ຫາໜໍ່ໄມ້ໜໍ່ຕອກ ເກັບຜັກກະຫັກໜໍ່ນີ້ມັນບໍ່ມີ. ໃຫ້ບໍລິສັດຄິດເຫັນແດ່ ເພິ່ນທຳລາຍປະຊາຊົນ ຄິດເຫັນ ເພິ່ນສ້າງສາປາດຖະໜາສະເພາະບ້ານ. ແຕ່ວ່າບໍລິສັດດັ່ງກ່າວນີ້ສາມາດຫຼີກລ່ຽງເມີນເສີຍ ສຳນັກງານລັດຖະບານລາວໄດ້ຮັບການຍົກລະດັບໃຫ້ທັນສະໄໝ, ອັບເດດລະບົບຄວາມປອດໄພໃຫ້ດີຂຶ້ນ ເພື່ອກິດຈະກຳຕ່າງໆຂອງໜ່ວຍງານ. ນີ້ຍັງເປັນດ້ານທີ່ລັດຖະບານລາວຕ້ອງການລົງທຶນເພື່ອພັດທະນາໃຫ້ທັນກັບລະບົບເທັກໂນໂລຢີທີ່ທັນສະໄໝຂອງພູມິພາກ. ໃນຄ່ຳວັນດຽວກັນ ນະ ກຸງວຽງຈັນ ໄດ້ມີການຈັດພິທີສະຫຼອງຄົບຮອບ 16 ປີ ວັນກໍ່ຕັ້ງທະນາຄານຮ່ວມທຶນລາວ ຫວຽດນາມ 22 ມິຖຸນາຍົນ ແລະ 7 ປີ ວັນກໍ່ຕັ້ງບໍລິສັດຮ່ວມທຶນປະກັນລາວ ຫວຽດນາມ 21 ມິຖຸນາຍ. On the evening of June 18th in Vientiane, Laos, the trading partner Bank Investment and Development of Vietnam, or BIDV, held a certification ceremony and gave a project to help develop the information technology system for the Lao government office. For this project, there is training to upgrade the skills for the information technology staff, installing equipment and setting up a dedicated email system for Lao government offices worth over dollar 83. ຂ້ອຍບອກໃຫ້ຂ້ອຍເຂົ້າ ຂ້ອຍຊິຈ່າຍເຈົ້າ 8,000 ແລ້ວເປັນຫຍັງລົດນ້ອງຂ້ອຍເຈົ້າຄືເກັບ 10,000? ລົດໃຫຍ່ອ້າຍແມ່ນບໍ່ ສີ່ລໍ້ນີ້ນະ ເປັນຫຍັງວ່າບໍ່ຄືກັນ? ບໍລິການຕ້ອງບໍລິການດີໆ. ເຈົ້າມາຫາກິນນຳຄົນລາວ ເຈົ້າຢ່າມາຂູ່ ເຈົ້າ ວ່າມັນເທົ່າໃດລົດ ເຈົ້າມາທຸບລົດຂ້ອຍເຮັດຫຍັງ? ເປັນ 10-20 ພັນກີບໃດ໋. ແມ່ນແລ້ວ ມັນຍັງບໍ່ຈ່າຍເຮົາ ມັນຍັງບໍ່ຈ່າຍ ເຮົາ ມີຫຍັງກໍລົມກັນດີໆ. ເຮົາລົມກັນໃຫ້ເພິ່ນແລ້ວ ເພິ່ນບໍ່ດີ ເພິ່ນ ລົມບໍ່ດີຫຍັງ ຂ້ອຍຊິຈ່າຍເຈົ້າ ເຈົ້າບອກຂ້ອຍ 50 ພັນ ປັບໃໝ ບໍ່ໄດ້ຈ່າຍແລ້ວ ເຈົ້າບອກຂ້ອຍຈ່າຍ 50 ພັນ ຂ້ອຍບໍ່ຈ່າຍ 50 ພັນ ຂ້ອຍບໍ່ຈ່າຍ. 83,000 from the assistance of the BIDV Bank. The basis of information technology of the Lao government office has been upgraded to modernize. ແລ້ວມາເວົ້າວ່າຂອງຂ້ອຍ ຂອງຂ້ອຍວ່າຊັ້ນ ເຈົ້າບໍ່ມີສິດວ່າຊັ້ນ. ມັນໄປຫັ້ນໃຫ້ ຕມ ມາກວດ ມັນນະ ມາຫາກິນນຳຄົນລາວ ຍັງມາເຮັດແນວນີ້. ໂອ້ ມາຈອດຢູ່ນີ້ຄັ້ງແລກອ້າຍ ຫາກໍເຄີຍເຂົ້າມາຄັ້ງແລກຈອດນີ້ ທີ່ຈິງນອນຈອດຢູ່ໃນໄປສະນີ ໃຫ້ ລປພ ຫຼືວ່າຝາກນຳອັນນັ້ນ. ເຮົາຄົນລາວນະ ຊິໄດ້ເວົ້າກັນຍາກ ຂຽນມາໂລດ ຂຽນລາຄາໃສ່ ຂຽນວັນທີໃສ່ພ້ອມ. ບໍ່ຂຽນກໍໄດ້. ເປັນຫຍັງບໍ່ຂຽນ? ເຮົາບໍ່ຂຽນ ເຮົາຂຽນລາຄາແລ້ວ. ຂຽນລາຄາໂລດ ຂຽນລາຄາໂລດ ຖ່າຍລົງເບິ່ງ ບອກໃຫ້ຈື່ໄປໂລດ. This has been upgraded to modernize better security system for various activities of the agency. This is also the side that the Lao government wants to invest to keep up with the modern technology system of the region. In the same evening, in Vientiane held a ceremony to celebrate the 16th anniversary of the establishment of a joint venture setting up a dedicated email system for Lao government offices worth over dollar 83,000 from the assistance of the BIDV Bank. The basis of information technology of the Lao government office has been upgraded to modernize better security system for various activities of the agency. This is also the side that the Lao government wants to invest to keep up with the modern technology system of the region. In the same evening, in Vientiane held a ceremony to celebrate